ଜୁହାର, ଜୟ ମା ମାଣିକେଶ୍ୱରୀ। ଆଉ ଗୋଟେ ନୂଆ ବ୍ଲଗ୍‌କେ ଆପଣମାନକେ ସ୍ୱାଗତ। ତ ଏବେ ଟାଇମ୍ ହେଇଛେ 3, ଆଉ ଏଇଟା ଆମେ ଏବେ ଜଷ୍ଟ ଉଠନୁ, ଆଉ ବ୍ରଶ୍ କରୁ, ଆଉ ଏଇଟା ଗାଧମୁ। ଆଉ ମୋର୍ ସାଙ୍ଗେ ଅଛନ୍ ସୁନୁ ଭାଇ, ତାଙ୍କର ଘରେ ରହନୁ ଆମେ, ତାଙ୍କର ଭଡ଼ା ରୁମ୍‌ରେ ରହନୁ। ଆଉ ମନୋଜ ବ୍ରଶ୍ କରୁଛେ, ଦେଖିପାରୁଥିବେ। ତ ଗାଧା ଗୁଧି କରମୁ, ଆର୍ ଆମେ ଯିମା ଏବେ ମାଣିକେଶ୍ୱରୀ ମା କ୍ଷେତର ଦେଖି। ତ ବହୁତ ମଜା ଲାଗ୍ବା। ଆଉ ତ ବହୁତ, ତ ଆକ୍ଚୁଆଲି ଫ୍ରେଣ୍ଡ, ଆମେ କାଲି ସନ୍ଧ୍ୟାରେ ଆସ୍ନୁ ନା ମନୋଜ? ତ ସନ୍ଧ୍ୟାରେ ଆସ୍ନୁ ଆଉ ବହୁତ ମଜା, ବୋଇଲେ ବୁଲାବୁଲି ଟିକେ କନୁ। ଆଉ ବୁଲାବୁଲି କରତେ କରତେ 1 ବାଜିଗଲା। 1:30 ହେଇଗଲା, 1:30 ହେଇଗଲା। ତ 1:30 ହେଇଗଲା ଆଉ ଆସ୍ଲାକେ ଶୁଇଦେନୁ, 3 ବାଜିଗଲା। ତ 3:30। 3:30 ହେଇଗଲା। 3:30 ହେଇଗଲା। ତ 3:30 ହେଲା ଆମେ ଉଠନୁ, ଆଉ ଏବେ ଜଷ୍ଟ ବ୍ରଶ୍ ଫ୍ରଶ୍ କରମୁ, କରନୁ, ବ୍ରଶ୍ କରନା। ଏ ବ୍ରଶ୍ କଲା, ତାପରେ ଏବେ ଯିମୁ ଆମେ ମାକେ ଗାଧା ଗୁଧି ସରିଲା ପରେ ଆମେ ଯିମୁ ମାକେ ଦେଖି, ବୋଇଲେ ଦର୍ଶନ କରି, ଛତର ଦେଖି। ଜେନାଖାଲ। ଜେନାଖାଲ ଯିମୁ, ଯେନ ମା ଆସନ୍ ସେନୁ ସେ ପାଖକେ ଯିମୁ। ତ ବହୁତ ମଜା ଲାଗ୍ବା। ଆଉ ଗଲା ବର୍ଷ ବି ଆସିଥିନୁ, ମାକେ ଦର୍ଶନ କରିଥିନୁ, ଆଉ ଏଇ ବର୍ଷ ବି ଆସିଛୁଁ। ତ ବହୁତ ଦିନ। ହଁ। ତ କେନ୍ତା ଅଛି ମନୋଜ? କେନ୍ତା ଏକ୍ସାଇଟେଡ୍ ଅଛୁ? ଭଲ୍ ଲାଗୁଛେ। ଆରୁ ଆକ୍ଚୁଆଲି ମାନି ପାରନା ନା, ରାତ ଶୋଇଛୁ। ତ ଭଲ୍ ଲାଗଲା। ଆକ୍ଚୁଆଲି ଆମକେ ବୋଇଲେ ଜେନାଖାଲକେ ଯିବାର ଆମକେ କମ୍ ସେ କମ୍ ବି 7 କିଲୋମିଟର, 5-7 କିଲୋମିଟର ପଡ଼ିଯିବା। ବୋଇଲେ ବହୁତ ଦୂର ନ ଆମେ ଅଛୁଁ। ଜଙ୍ଗଲ ଭିତରେ ଅଛୁ। ଜଙ୍ଗଲ ଭିତରେ ନା, ଜଙ୍ଗଲ ବି ବହୁତ ଦୂର ନ ଅଛୁ। ତ ଆମେ ଚାଲି ଚାଲି ଯିବାର ପଡ଼ବା ଆମକେ, କି ବାଇକ୍ ଥି ଯିମୁ ଯେ ଜାନି ପାରଛୁଁ ଟିକେ। ତ ଗାଧା ଗୁଧି କରି ସାରିଲା ପରେ ଏକା ଯିନା ପଡ଼ବା। ଆମେ ଇନୁ ଚାଲମୁ 7 କିଲୋମିଟର, ଏମୁ ଆର୍ 7 କିଲୋମିଟର, 14 କିଲୋମିଟର ହେବା। ହଁ, ତ କେନ୍ତା କରମୁ, ବାଇକ୍ ଯିମୁ? ବାଇକ୍ ନା ଯିମୁ। ତ ବାଇକ୍ ଏକା ଯିବାର ପଡ଼ବା ଆମକେ, ଆର୍ ଚାଲି ନାଇଁ, ବହୁତ ଦୂର ଅଛି। ଏ ବାବୁ, ଚଲୁଛେ। କେନ୍ତା ଲାଗୁଛେ ମନୋଜ? ଥଣ୍ଡା ଅଛି କି ଲାଗ୍ବାର? ଥଣ୍ଡା ଟିକେ ଟିକେ ଲାଗୁଛେ। ତ ଥଣ୍ଡା ଲାଗଲେ ବି ଯିମୁ ନା ଭାଇ, ଚାଲ ଜଲ୍ଦି ଗାଧ। ତ ଚାଲ, ଭିଡ଼ିଓ ଥି ରୁହ ଲାଷ୍ଟ ତକ୍, ବହୁତ ମଜା ଲାଗ୍ବା। ଆର୍ ଆମେ ଯିମୁ ଏବେ ଜେନାଖାଲ। ଜେନାଖାଲ ତ ଯାଇ ପାରମୁ ତ। ଯେତେ ଜଲ୍ଦି। ଭିଡ଼ ଅଛି, କେନ୍ତା ଅଛି ଯେ? ଭିଡ଼ ଥିବା ନା ଯେ। ହଁ, ତ ଚାଲ, ଗାଧସୁଁ ଆର୍ ଫଟାଫଟ ଯିମୁ। ଗାଧସୁଁ, ଗାଧି ସାରିଲା ପରେ ଯିମୁ। ବି ନଲ୍ ପାନି ଗାଧି। ଥଣ୍ଡା ଥଣ୍ଡା ଲାଗୁଛି ଖୁବ୍। ଏଇ ଭାଇ, ଥଣ୍ଡା ଲାଗୁଛି। ଆମର ଜୋଶ ବି କେନ୍ତା ସୁନା ଭାଇ। କେନ୍ତା ଲାଗୁଛି ତମକେ ମନକେ ନଲକୂଅର ପାଣି? ଭଲ ଲାଗୁଛି। ସବୁଦିନ ନି ଗାଧଲା। ତମେ ତ ଶୋଇଛ। ମୁଇଁ ତ ନାଇଁ ଶୋଇଲା ନା। ଏ, କେତେ ଆମେ ରେଡି ଫେଡି ହେନୁ, ଆଉ ଗୁଟେ ଯାଉଛୁ ଆମେ ଏବେ ମା ସତର ଦେଖବା ଲାଗି। ତ ଜେନାଖାଲ ପାଖକେ, ତ ଜେନାଖାଲ ପାଖକେ ଆମେ ଯାଇ ପାରମୁ କି ନାଇଁ ଯେ ଫିର୍ ବି ଡାଉଟ୍ ଲାଗୁଛି, କାଏଁ କି ଟାଇମ୍ ବହୁତ ହେଇଗଲା ନା, 4:30 ହେଇଗଲା ନା, ଆଉ ଆମକୁ ବହୁତ ଲେଟ୍ ହେଇଗଲା ଉଠବା ଲାଗି। ଗାଧା ଗୁଧି ଟିକେ ବହୁତ ଟାଇମ୍ ହେଇଗଲା, ଆଉ ଆମେ କିଛି ଖାଇବାର ନାଇଁ, ନାସ୍ତା ଫାସ୍ତା ବି କିଛି ଖାଇବାର ନାଇଁ, ଆଉ ଯାଉଛୁ ନା ଦେଖି ତମ ଛତର ଯାତ୍ରା। ଜୟ ମା ମାଣିକେଶ୍ୱରୀ। ଜୟ ମା ମାଣିକେଶ୍ୱରୀ। ତ ବହୁତ ମଜା ଲାଗ୍ବା ଆଉ ବହୁତ ଭିଡ଼ ହେସି। ତ ଆପଣମାନେ ଗଲା ବର୍ଷ ବି ଦେଖିଥିବେ ଭିଡ଼ିଓ ଥି। ଆଉ ଗଲା ବର୍ଷ ଆମେ ଭେଟିଥିଲୁ ସ୍ମିତ ସାହୁକେ, ଯେନ୍କି କେନ, ସର୍ଟ ଭିଡ଼ିଓ। ତ ସ୍ମିତ ସାହୁକେ ଭେଟିଥିଲୁ, ତ ଏଥର ବି ଦେଖମୁ କାହା କାହାକେ ଭେଟମୁ। ଆଉ ବହୁତ ମଜା ମଜା ଇଟା ମାନେ ଯେନ୍କି ଆକ୍ଟର ମାନେ ବି ଆସନ୍, ଆଉ କଳାହାଣ୍ଡି କଟପା ବି ଆସନ୍, ତାକର୍ ସାଙ୍ଗେ ବି ଦେଖମା ମିଟ୍ ହେବା, ମାନେ ମିଟ୍ କରି ପାରମା କି ନାଇଁ ଯେ। ତ ଚାଲ ଯିମା ଏବେ ସିଧା ଆମେ ମନ୍ଦିର ପାଖକେ, ଆଉ ବହୁତ ମଜା ଲାଗ୍ବା, ମାକେ ଦର୍ଶନ କରମୁ। ତ ଚାଲ ସିଧା ଯିମା ଏବେ। ଗାଡ଼ି ପାର୍କ କରମୁ ଆମେ ଏଟା ଦୟାନିଧି ଛକ ଲଗେ, ଆମର ସେଲ୍ଫି ପଏଣ୍ଟ ଏଇ ବେଲେ ଆମର ଯେନ୍ ଭବାନୀପାଟଣା ଅଛି ହେନ। ଆଉ ଚାଲି ଯାଉଛୁଁ, ଚାଲି ଚାଲି ଯାଉଛୁଁ ଆମେ। ଆଉ ଦେଖ, ପୁରା ରାସ୍ତା ଖାଲି ଅଛେ, ଏବେ କେହି ବି ନାଇଁ ଯିବାର ତାଲ୍। ଆଉ ଗାଡ଼ି ମାନେ ପାର୍କିଂ ହେବାର ଏଲା ବେଲେ ଦେଖ, ପୁରା ଫୁଲ୍ ହେଇଯିବା ଗାଡ଼ି ମାନେ, ପୁରା ଫୁଲ୍, ଇଆଡ଼େ ସବୁ ଆଡ଼େ ଗାଡ଼ି ଫୁଲ୍। ତ ଚାଲ ଯିମା। କେନ୍ତା ଭାଇ? କାଣା ଖେଲ? କ୍ୟାରେକ୍ଟର ମାନେ ଆସିଛେ। କାଣା ଖେଲ? ପୁଡ଼ି ଖେଲୁ ଦା, ଏକ ନମ୍ବର ଲାଗଲା। ଚାଲ। ଚାଲ ମନୋଜ। ଚାଲ କି ନାଇଁ? ଏଠାନ୍ ଟିକେ ପେଟ୍ ପୂଜା ହେଲା। ଲାଗଲା। ପେଟ୍ ପୂଜା। ପେଟ୍ ପୂଜା। ତ ଚାଲ, ଠିକ୍ ଅଛି, ନୁ ଆଉ ବୋଲେ ନାସ୍ତା କନୁ, ଆଉ ଯିମା ଏବେ। ବିଜନେସ୍ ବାଲେ। ଦେଖିପାରୁଥିବେ, 5 ବାଜଲାନ ଆଉ କେତେ ଭିଡ଼ ଅଛେ, ବହୁତ ଭିଡ଼। ଆଉ ଦେଖି ପାରୁଥିବେ କେତେ ଭିଡ଼ ହେଇଗଲାନ, ଦେଖ, ବହୁତ ଭିଡ଼ ହେଲାନ। ଆଉ ଟାଇମ୍ ଇଟା 5 ପାଖାପାଖି ହେଇଯାଇଛେ। ଆଉ ଜେନାଖାଲ ଯିବାର ଲାଗି ଇଟା ବହୁତ ଭିଡ଼ ହେଇଗଲାନ, ଦେଖି ପାରୁଥିବେ। ଆଉ ମା ଯେନ୍ ବେଲେ ମା'ଙ୍କ ଛତର ଯେନ୍ ବହରାବେ, ସେ ପାଖକେ ଯିମୁ ଆମେ, ଜେନାଖାଲ ପାଖକେ। ଆଉ ବହୁତ ଭିଡ଼ ଦେଖ ଅଲରେଡ଼ି, ଏତେ ରାତିରୁ ଏତେ ଭିଡ଼ ବେଲେ ଦେଖି ପାରୁଥିବେ ବହୁତ ଭିଡ଼। ଆଉ ଇଟା ଆମେ ପାଖେ ପୁରା ପଲେଇଲୁ ନା, ଯେନ୍ଟା କି ଜେନାଖାଲ ବସନ୍ ଯେ। ଆଉ ଇନୁ ମା'ଙ୍କ ଛତର ବାହାରବା। ଆଉ ଆମେ ଦେଖମୁ, ମା ଦର୍ଶନ କରମୁ। ଦେଖି ପାରୁଥିବେ କେତେ ଭିଡ଼ ଅଛେ, ବହୁତ ଭିଡ଼। ଆଉ ଇନୁ ଇଟା ଜଗିଛୁ ଆମେ ବେଲେ ମା'କେ ଦର୍ଶନ କରବା ଲାଗି। ଇନୁ ନାକା ବାହାରବା, ଯେନ୍ଟା କି ଇଟା ଜେନାଖାଲ ବସନ୍, ଇନୁ ନାକା ବାହାରବେ ମା'ଙ୍କର ଛତର। ତ ଇନୁ ନାକା ଦର୍ଶନ କରମୁ ମା'କେ। ଆଉ ଦେଖି ପାରୁଥିବେ କେତେ ଭିଡ଼, ବହୁତ ଭିଡ଼ ଅଛେ।